ଚାରିଦିନ ଭୋକିଲା ପେଟେ ତାର ନାହିଁ ଦାନା, ଆଖି ମୁହଁ ଶୁଖିଲା। ଆଖିରେ ଧରିବ ତାର ପୋଷେ ପୋଷେ ଚାଉଳ, ହାତ ଧରି ଆଗେ ଚାଲେ ଟିକି ଝିଅ ବଉଳ। পাধে গলে থকি পড়ে বসে ঘন্টে ঘড়িয়ে, চিরা গামুছারে বন্ধা ছোট চূড়া পুরি। খালো খালো মা পিন্ধা কানি ফিটাই, ভাগ্যরে বিধাতা পছে যাও ঠায়ে গোটাই। কালি সকাଳରୁ ପୁଣି ଆଜି ହେଲା ସକାଳ, 3 ଦିନ ତଳେ ଖାଇଥିଲୁ ମୁଠେ ପଖାଳ। ଖାଲୋ ଖାଲୋ ମା ପିନ୍ଧା କାନି ଫିଟାଇ, ଭାଗ୍ୟର ବିଧାତା ପଛେ ଯାଉଥାଏ ଗୋଟାଇ। ଭାଗ୍ୟରେ ବିଧାତା ପଛେ ଯାଉଥାଏ ଘୋ। ଜୟ ଶ୍ରୀ ଜଗନ୍ନାଥ, ଜୟ ଶ୍ରୀ।